ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 23 ፌብርዋሪ ሰነት 2022 ዱሉይ ለሀለ አክባር ለቀድም እግልኩም አድም ሳልሕ ሐሪሽ። ከሰልፍ ክመ ልሙድ አርእስ አክባር። ዮም እት መራክዝ ክልኩል ወመርመራታት እበ ገአ ፍሑሳት ላቦራቶሪ ሐምስ መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ግብለት በሐር ቀያሕ ሳምን ርያደት ወተዕሊም አንሳት ገብአት። እት ምዴርየት ድባርዋ እተይ መዓር እግል ልብዛሕ ለትከደም ክምሰል ሀለ ተአመረ። አሜሪከ ወእትሓድ አውሮፓ ዲብ ዐዳ ለነስአወ ምስዳር መኔዕ ሕኩመት ሩስያ ትቃወመተ። እት ግርበት ናይለ ህሌነ ዲቡ ዘመን ብቆት ነድ እብ 5 ምእታይት እግል ቲዚድ ክምሰል ቀድር ሸርሐ። እስራኤል ዮም 23 ፌብርዋሪ ዲብ አህዳፍ ሶርያ ህጁማት ሚሳይላት ወዴት። ምን አርእስ አክባር ዲብ ተፋሲሉ ሰልፍ ሐብሬ። ዮም ዲብ መራክዝ ክልኩል ወመርመራታት አቃሊም ምግብ፣ ግብለት ወዐንሰበ እበ ገአ ፍሑሳት ላቦራቶሪ ሐምስ መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም ክልኦት ምን መራክዝ ፍሑስ አቅሊም ምግብ ዲብ ገብኦ፣ መሳክቦም ማይ ተመናይ ወገላጉል፣ ክልኦት ምን መርከዝ ክልኩል አቅሊም ግብለት፣ በህለት ምን መንደፈረ ወድባርዋ ወኦሮት ህዬ ምን መርከዝ ክልኩል ከረን አቅሊም ዐንሰባ ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ከዲብ እስብዳልያት መራዐየት ዓፍየት ገብእ እግሎም ለጸንሐት አርበዕ መዋጥን ምን አቅሊም ምግብ ወሰለስ ህዬ ምን አቅሊም ግብለት እብ ዓመት ሰብዕ መዋጥን እንዴ ሐየው እስክ መሳክቦም ስውርሓም ህለው። እብ አሳስ እሊ ዓም ዐደድ ናይለ ኮሮና ቫይረስ ለረክበዮም መዋጥኒን እስክ እለ ሃድል ዮም 9694 ባጽሕ ሀላ። 9579 ምን እሎም እንዴ ሐየው ለአሳርሐው፣ 103 ለትወፈው ወ12 ህዬ እስክ እለ ሐን መራዐየት ዓፍየት ዲብ እስብዳልያት ለህለው ቶም። ውዛረት ዓፍየት 23 ፌብርዋሪ ሰነት 2022። መሻረከት አንሳት ዲብ ተዕሊም ወርያደት እግል ትዕቤ ለአመመት እብ ደረጀት አቅሊም ግብለት በሐር ቀያሕ ለአትነዘመት ሳምን ርያደት ወተዕሊም አንሳት ምን ዮም 18 እስክ ዮም 20 ፌብርዋሪ ዲብ ጢዖ ገብአት። ሙሰ መሐመድ አድም ዝያድ ተፋሲል ብጎሩ። አንሳት ዲብ ተዕሊም ወርያደት እግል ትዕቤ ለአመመት እብ ደረጀት አቅሊም ግብለት በሐር ቀያሕ ለትነዘመት ሳምን ርያደት ወተዕሊም አንሳት ምን ዮም 18 እስክ ዮም 20 ፌብርዋሪ ዲብ ጢዖ ገብአት። ለደረሳ መዳርስ ካልአይት ደረጀት ለሻረከው እታ ሳምን፣ አንሳት ምን ተዕሊም ወርያደት ወብዕድ ወራታት ለከሬዕ ዐዋዲ እግል ልትሸነክ ለለአደርስ ሰሚናራትመ ለከምክም ክምሰል ዐለ ወኪል ኤሪና ሐበረ። መመቅርሓይ ሽቅል እዳረት ምዴርየት አርዐተ አሰይድ መሐሙድ ዐብደላ እተ ለአስመዐየ ከሊመት፣ ለሳምን ዲብ ምግብ ምዴርየት ምን ገብአት መሻረከት መጃገረት አንሳት ዲብ ተዕሊም ወርያደት እግል ትዕቤ ተረት ዐባይ ክምሰል በ እንዴ ሸርሐ፣ እበ ትወቀለት ደረጀት እግል ተአተላሌ ክምሰል ወጅብ አትፋነ። መስኡል ፈሬዕ መፈወድየት ርያደት አሰይድ እብራሂም ሳሌሕ እብ ጀህቱ፣ መሻረከት አንሳት ዲብ ርያደት እግል ትዕቤ ለገብእ ሽቅል፣ ክፋል ናይላ እብ ኩሉ ብቅዓት አንሳት እግል ልፍረየ ለገብእ ጅህድ ሰበት ቱ፣ እበ ለትወቀለት ደረጀት እግል ለአተላሌ ዶር ወፈዛዐት ዓኢላት ክምሰልሁመ መዳርስ ወእዳራት እግል ሊዚድ ክምሰል ወጅብ አትፋቀደ። እት አንሳት ለትገብእ ክስአት ረአስማል ዲብ ኩሉ መጃላት ለትገብእ ክስአት ረአስማል ተ ለቤላ መዲር ዓም ከደማት እጅትማዕየት አሰይድ ሕመድ ዐሊ እብ እንክሩ፣ አንሳት ዐቦተን ለከሬዕ ዐዋዲ ዴራይ እብ ዓመት ህዳይ ስነት አዳም ለኢበጽሐየ ወክሽቦ ህዬ እብ ፍንቱይ እብ ፈዛዐት ወፈሀም እግል ለሓርባሁ አምር ብቆዕ እግል ሊጹረ ሰበት ወጅበን እብ ደረጀት መዳርስ ወምዴርያት እግል ልትከደም ዲብ አትፋቀደ። ዋልዴን እተ ለሀበው ረአይ ለሳምን አዋልዶም ሌጠ እንዴ ኢገብአ፣ እግሎምመ አምር ለለሀይብ ጽበጥ ክምሰል ዐለት ተ፣ ዝያድ ለትስሕብ ወለተአደርስ ክምሰል ዐለት እንዴ ሐበረው፣ እት ሀደፈ እግል ትብጸሕ ክምሰል ከድሞ አከደው። ዲብ ደንጎበ ዲበ ሳምን እብ ሸክል ጅግራ ዲበ ለገብአ ወራታት ርያደት ወተዕሊም እብ አፍራድ ወምዴርያት እግለ ለተዐወተው ጀዋይዝ ተሀየበ። ነሐምደከ ሙሰ። መሕበር ቴበት ንህብ ምዴርየት ድባርዋ እተይ መዓር እብ ብዝሔ ወንውዕየት እግል ልበርክት፣ ምስል መክተብ ሐርስ ናይለ ምዴርየት እንደ ተዓወነ ክምሰል ከድም ሐበረ። እተ ባካት መዓር እብ ብዝሔ እግል ልፍሬ ክምሰል ቀድር ለሐበረው መመቅረሐትለ መሕበር፣ ተዋብ ንህብ እብ አግቡይ ጥዉር እግል ልትሸቄ እቱ ጅህድ ትሩድ ወዱ ክምሰል ህለው አብርሀው። በዐል መቅደረት ተዋብ ንህብ አሰይደ ዮርሳሌም ክዳኔ እብ ጀሀታ፣ ተዋብ ንህብ ምስል ወራታት ሐርስ ብዕድ ለገይስ ወእብ ተካሊፍ ሑድ ለገብእ መጃል ሐርስ ክምሰልቱ ዲብ ሸሬሕ፣ ምዴርየት ድባርወ ህዬ እብ መካሪታ ሰነት እብ ግዲዳ መዐር እግል ልፍሬ እተ ለትቀድር አርደት ውጢት ክምሰልተ እንዴ ሐበረት፣ እግል አትናያት ቴበት ንህብ ውዛረት ሐርስ 160 ቀፎ ጥዉር ወኩሉ አላት ክምሰል ሀበት ሐበረት። ርኢስ መሕበር ቴበት ንህብ ምዴርየት ድባርወ አሰይድ ዮሴፍ ገብረትንሳኤ እብ ጀሀቱ፣ ዲብ ሰነት 2000 እብ ሑዳም ለአንበተ መሕበሮም እትሊ ወክድ እሊ ሐደ 80 ነፈር ባጽሕ ክምሰል ሀላ፣ መትነፍዐት ቀፎ ጥዉር ህዬ ዲብ ኩሉ እግል ለሀሉ ወእተይ መዐር እግል ልዕቤ ህዬ ልትከደም ክምሰል ሀለ ሸርሐ። እብ ናይ ለመድ ቀፎ ዲብ ሰነት ምን 15 እስክ 20 ኪሎ፣ እብ ቀፎ ጥዉር ላኪን ምን 25 እስክ 35 ኪሎ መዐር እግል ልትረከብ ክምሰል ቀድር እንዴ ሐበረ ህዬ፣ ከራብ ዕጨይ ወዲብ ሒን ከረም ምስል ሰብ መቅደረት እንዴ ኢትትጋሜ ለልትረሽረሽ አስማም ድድ ባልዒን ምነ እግደ መታክል ዲብ ቴበት ንህብ ጋብእ ክምሰል ሀለ አትአመረ። ውዛረት ተዕሊም ዲብ ድዋራት ርይም ምዴርየት ባጽዕ እግለ ነብረ 10 ደረሰ ሕጉዛት መዳርስ ምግባይት ደረጀት ሰዳይት ዐጀላት ወዴት። ለሰዳይት ክፋል ናይለ አንሳት እግል ልትናያታ ወመሻረከተን ዲብ ዐግሎ ተዕሊም እግል ትዕቤ ለገብእ ካድም ክምሰልተ ለሐበረ መስኡል መክተብ ተዕሊም ናይለ ምዴርየት ኡስታዝ እስማዒል ሳልሕ፣ ግረ እላመ ለሰዳይት እግል ተአተላሌ ክምሰልቱ ሸርሐ። መስኡል ፈሬዕ ውዛረት ተዕሊም አቅሊም ቅብለት በሐር ቀያሕ ኡስታዝ ረሺድ መሐመድ ዑስማን እብ ጀሀቱ፣ መሻረከት መዋጥኒን ዲብ ዐግሎ ተዕሊም እግል ትትአከድ፣ መጥመጦርላ ዲብ ድዋራት ረዪም ልትበነ ለሀለ መዳርስ ወራታት ብዞሕ ልትሰርገል ክምሰል ሀለ ዲብ ለአፍህም፣ ለሰዳይት ዲብ አንሳት ሌጠ ለትትከለብ ክምሰል ኢኮንመ አፍሀመ። አሰይድ ረሺድ እንደ አትላ፣ እምበለ ዲብ ምዴርየት ባጽዕ ለተሀየበየ 10 ዐጀለት፣ 30 ዲብ ምዴርያት ብዕድ እግል ልትካፈለ ክምሰልቱመ አትአመረ። እት ምዴርያት ሰንዐፌ፣ መንደፈረ ወዐዲ ቀይሕ ወራታት ደሪስ ወአድረሶት እንደ ትደቀበ በቃዐት ደረሰ እግል ቲዚድ ለትሰዴ ህድግ ገብአት። ተፋሲል እሊ ከበር ምን ዓሻ ዑስማን ልተላሌ እግልኩም። እት ምዴርየት ሰንዐፌ ዲብ ዮም 16 ወ17 ፌብርዋሪ ዲባ ገብአ እጅትማዕ፣ መስኡል ተዕሊም ናይለ ምዴርየት ኡስታዝ ዑመረዲን መሐመድ ዲብ አወላይ ሰር ሰነት ሰነት 2021 ወ22 ቅያስ ሐሊፍ ዲብ መአንብታይት 92 ምእታይት፣ ዲብ ምግባይት ደረጀት 84 ምእታይት ወዲብ ካልኣይት ደረጀት 76 ምእታይት ክምሰል ሰጀላ ሸርሐ። ሙሽተርከት ዲብ ፍገሪት እምትሓን ሳምናይ ፈስል መሻረከት ደረሳ ድህርት ዲብ ሐስያት ምፍጋር ጸሓይ ወሓለት ብንየት ተሕትየት መዳርስ ሐቆ ሀድገው፣ እት ሐስያት ምፍጋር ጸሓይ ልትርኤ ለሀላ አትካራም ደረሳ ሐል እግል ልርከብ፣ መድረሰት ቦርዲን እግል ትግባእ ወእግል ትትበኔ፣ ወብንየት ተሕትየት መድረሰት ሶይራ ሕስር እግል ልትሀየባ ትፋነው። እት ዮም 11 ወ12 ፌብርዋሪ ዲብ ምዴርየት መንደፈራ ዲባ ገብአ እሊ ለመስል ህድግ መስኡል ተዕሊም ዲባ ምዴርየት ሙደርስ ገረዝግሄር ተወልደ ዲባ ቀደመዩ ተቅሪር፣ እትለ ሰነት እለ ለትየመመው 200 ሙደርሲን ለዐለ መጋድዕ ዲብ አቅለሎት ዶር ዐቢ ክምሰል አግደው ሐበረ። ሙሽተርከት ህዬ በቃዐት ሙደርሲን እግል ትትደቀብ ተእሂል እግል ልትነዘም፣ ለአበረ አክትበት ወከነባት ሕስር እግል ልትሀየብ፣ ከሌብ ለአለበን መዳርስ ከሌብ እግል ልግበእ ተን ለልብል ረአይ ቀደመው። እት ምዴርየት ዐዲ ቀይሕመ ዲብ ዮም 12 ወ13 ፌብርዋሪ ዲባ ገብአ ጌማም፣ ፍገሪት ደረሰ ለትትሐመድ ክምሰል ዐለት፣ ሸዐብ እግል ሙደርሲን ለወድዩ አትናያት ዲብ ዐመልየት ደሪስ ወአድረሶት ተእሲር ሰኒ ክምሰል ቡ፣ ወሕዳን ሙደርሲን ሐል ክምሰል ረክበ ትሸርሐ። መስኡል መክተብ ተዕሊም ሙደርስ በየነ ተስፋይ፣ ቅያስ ሐሊፍ ዲብ አወላይ ሰር ሰነት 91.7 ምእታይት ክምሰልቱ፣ እሊ ህዬ ምነ ሐልፈ ሰነት እብ 14.1 ምእታይት ክምሰል ዐበ ሐበረ። መስኡል ፈሬዕ ተዕሊም አቅሊም ግብለት ሙደርስ ህብተዝጊ ክዳኔ ዲበ ቀደመያ ከሊመት፣ ጌማም ብቆዕ ወሐዋን ጀዋንብ ክምሰል ለአትሐዜ እንዴ ሐበረ፣ ሙደርሲን ወዋልዴን በቃዐት ደረሰ እግል ቲዚድ ለሰደ አግቡይ እግል ለአተላሉ ወልታለው ትፋና። እት እት አቅሊም ምግብ ለትፈናተ ምህናት ለደርሰው 172 አንሳት ለብእቶም 302 ሸባባት ሸቃለ ዲብ ዮም 22 ፌብርዋሪ ደሐረው። ለተእሂል እዳረት ትጃረት፣ ከብቴ ወነዲ ዐፍሽ፣ እዳረት መሻሬዕ፣ ተጃረት ዲጂታል ወዕዳጋሃ፣ ወቲድ አላት ጣቀት ጸሓይ፣ ወቲድ አላት ከህረበት፣ ኤሌክትሮንያት፣ አስነዮት መቶራት ወጀነሬተራት ወአትሳናይ ሞባይላት ለብእቱ 26 መጃል ለከምከመ ዐላ። እሊ እግል ሳብዕ ኢነቱ ለትሀየብ ለሀላ ተእሂል፣ ምስል ሰብ ምራድ መአሰሳት ተእሂል ምህናት እበ ገብአት መዓወነት ክምሰል ተሀየበ፣ ፈሬዕ ስያሰት ወተንዚም መሕበር ወጠን ሸባብ ወደረሰ ኤረትርያ አቅሊም ምግብ እተ ቀደመዩ ተቅሪር አትአመረ። እሊ ክእነ ዲብ እንቱ፣ እብ እዳራት ለአትሌለያ መሓግዝ እጅትማዕየት ወእቅትሳድ ለበን 23 ሬፍዐት ዓይላት ላተን አንሳት ዲብ አዳለዮት ናይ ዓዳት ወጥዉር አግቡይ ነብረ ወስተይ ለረከዘ እብ ለሀ ደርስ ክምሰል ተህየበየን ሸርሐ። እት አቅሊም ምግብ ምዲር ዓም ፈሬዕ ከደማት እጅትማዕየት ኮሎኔል ገብረሐንስ ወልደገርጊሽ እታ ለአስመዐ ከሊመት፣ አህምየት ናይለ ተእሂል ዲብ ለአፍህም ለደርሰው ለረክበው ወከስበው ምህናት ዲብ አፍይሖት መናበረቶም እብ ዋጅብ እግል ልሽቀው እቡ ወዲብ ሸባብ ብዕዳም እግል ለዐድዉ ትፋነ። እት ምዴርየት ዐዲ ኳላ ወራታት ተዕሊም እግል ልትደቀብ ለትሰደ ህድግ ዲብ ዮም 17 ፌብርዋሪ ገብአት። መስኡል መክተብ ተዕሊም ናይለ ምዴርየት መምህር ተስፋይ ስብሀቱ እተ ለቀደመዩ ተቅሪር፣ አወላይ ሰር ሰነት ናይ ሰነት ድራሰት 2021 2022 ዲብ ዐግሎ ተዕሊም ምነ ሻረከው ዝያድ 27,000 ደረሳይ ዲብ መአንብታይት ደረጀት 92.6 ምእታይት፣ ዲብ ምግባይት 74.5 ምእታይት፣ ዲብ ካልአይት ደረጀት ህዬ 92.5 ምእታይት ክምሰል ሐልፈው እንደ ሐበረ፣ ቅያስ አትካራም ደረሳመ ምስለ ሐልፈት ሰነት ዲብ ልትመጣወር እብ 5.4 ምእታይት ክምሰል ናቅሰ ሐበረ። እት ፈሬዕ ውዛረት ተዕሊም አቅሊም ግብለት መስኡል ውሕደት ተዕሊም አሳስ መምህር ተወልደ አብርሃም እብ ጀሀቱ፣ በቃዐት ደረሳይ ፍገሪት ጅህዱ ወመትሐሳሩ ምንመ ትገብእ፣ ዶር መደርሲን ወዋልዴን ሰኒ ክምሰልቱ እንደ ሸርሐ፣ ዲበ ዐላ መካስብ ወሕውና እብ ሕስር ዛይድ እግል ልትከደም ክምሰል ወጅብ ሸርሐ። ሙዲር ምዴርየት ዐዲ ኳላ አሰይድ ዐንደመስቀል አድሐኖም ህዬ፣ ወራታት ደሪስ ወአድረሶት ለልዐናቅፍ መጋድዕ እግል ልትከረዕ ወከብቴ ለአለቡ አትካራም ደረሳ እግል ልትሀወን፣ ዶር አጅህዘት ሕኩመት ወመጅተመዕ እግል ሊዚድ ትላካ። ምሽተርከት እብ ጀህቶም፣ መሐገዝ ናይለ አበራ አክትበት ሕስር እግል ልትሀየቡ፣ መሐገዝ ከነባት ሐል እግል ልትባሰር እግሉ፣ ዕላቀት መደርሲን ወደረሳ እግል ትትደቀብ እግል ልትከደም፣ ወለልትርኤ ድዕፍ እንደ ትፈረጋ ሐል እግል ልትባሰር እግሉ ወበቃዐት ደረሳ እግል ትትወቀል ለሰዴ አብሳር እግል ልትከደም ዲቡ ለልብል አራእ ቀደመው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አሜሪካ ወእተሓድ አውሮበ ዲብ ዐዳ ለነስአወ ምስዳር መኔዕ ለክሉቅ ሀለ መሻክል ዐስከሪ እግል ትኬልሙ ክምሰልቱ ሕኩመት ሩስያ ሸርሐት። ለመአሰሳት ፍንቱይ ለአመመ መኔዕ መንገአት ጅህድ ዲብሎማሲ ለደብእ ክምሰልቱ ለሸርሐት ሕኩመት ሩስያ፣ አሜሪካ ወሰብ ሽርከተ ለቀራር እግል ልስሐባሁ ሉኪት ህሌት። ለምስዳር መኔዕ ሕኩመት ሩስያ ዲብ ምፍጋር ጸሓይ ዩክሬን ለሀላ አቃሊም ዶንስክ ወሉንስክ ሐቆ ሐቅ ስያደታ ሐቆ ለአየደቱ ልትሀየብ ለሀላ። ርኢስ ቭላድሚር ፑቲን መሻክል ዩክሬን እብ ህድግ እግል ልትባላሕ ክምሰል ለሐዜ፣ ምናተ እብ ዐውል መሳልሕ ወጠን ወስያደት ሩስያ እግል ልግባእ ክምሰል አለቡ፣ ሜርሐት ወእተሓድ አውሮበ ህዬ ለነስአወ ምስዳር እበ ከስስ እተ ሀበዩ ሸሬሕ እፍሁም ሀላ። እምበል እሊመ ርኢስ ፑቲን ዐዱ እግል ትምጸእ ለትቀድር ናይ ዐስከርየት ወአምን ፈርሀት እግል ትክራዕ ጠወሮት አስለሐት ጥዉር እበ ፋይሐት ገበይ ክምሰል ተአተላለዩ ዲብ ዮም 22 ፌብርወሪ ሻርሕ ክምሰል ዐለ ለልትአመር ቱ። ሩስያ ምን ሸፋገት ክርን ወለዐል ለልትሞጣዕ ሐዲስ ባሊስቲክ ሚሳይል እግል ትጠውር ክምሰልቱ ርኢስ ፑቲን እተ ሸርሑ ሕቡር ዐለ። ድወል ምውዳቅ ጸሓይ እብ ገበይ ኔቶ እበ ነስአሁ ለህለያ ዲብ ሐርብ ለለአትሻክት አስሐባብ ዐስከርየት ዲብ ምፍጋር ጸሓይ አውሮፓ እብ ዓመት፣ ፍንጌ ዩክሬን ወሩስያ ህዬ እብ ፍንቲት ጊመት ሐርብ ተንጦጥል ክምሰል ህሌት ለቴለል ምን ቅሩብ ለደሉ ጀሃት ሸርሖ። ሓይሳም ወሓይሳት ናይ እላ ሰዓት አክባር እግል አትምም አርእስ አክባር እብ ድግማን። ዮም እብ አጋ ፍሑሳት ላቦራቶሪ ሐምስ መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ግብለት በሐር ቀያሕ ሳምን ርያደት ወተዕሊም አንሳት ገብአት። እት ምዴርየት ድባርወ እተይ መዓር እግል ልብዛሕ ልትከደም ሀላ። አሜሪከ ወእተሓድ አውሮፓ ዲብ ዐደ ለነስአወ ምስዳር መኔዕ ሕኩመት ሩስያ ትቃወመተ። እት ግርበት ናይለ ህሌነ ዲቡ ክፈል ዘመን ብቆት ነድ ድባዕ እብ 5 ምእታይት እግል ቲዚድ ክምሰል ቀድር ሸርሐ። እስራኤል ዮም 23 ፌብርዋሪ ዲብ አህዳፍ ሶርያ ህጁማት ሚሳይላት ወዴት። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እብ ዓመት እትለ እንዴ አትመምኮ ሳረሐንኩም። ምሴት ኬር ወበርከት ምስል ለተሌ በራምጅና።